ହ୍ୟାଲୋ ଷ୍ଟୁଡେଣ୍ଟସ୍, ଆମେ ତମର ଏକ୍ସରସାଇଜ 5B କରୁଥିଲା, ତାର କଣ୍ଟିନ୍ୟୁଏସନରେ ଆଜ୍ କାଣା ତମର ନମ୍ବର 24 କର୍ମା। ସୋ ନମ୍ବର 24ରେ ଆମକୁ ପ୍ରୁଫ୍ କରବାର ଅଛେ। ସିମିଲାର ଟାଇପ୍ ଅଫ୍ ଜିନିଷ ଆମେ କାଣା ମ୍ୟାଟ୍ରିସେସ୍ରେ ଅଲରେଡ଼ି କରିଛୁ। ସୋ ଇନେ ବି କିଛିଟା ପ୍ରପର୍ଟିଜ୍ ୟୁଜ୍ କରିକି ଆମେ LHS ନେମା ଆଉ RHSରେ ପହଞ୍ଚବାର କୋସିସ୍ କର୍ମା। ଓକେ, ସୋ ଦେଖ ତମର କ୍ୱେଶ୍ଚନ୍ ଫର୍ଷ୍ଟ ବିଟ୍। ଫର୍ଷ୍ଟ ବିଟ୍ରେ ଇଟା LHS ହେ, ଆଉ ଏତ୍କି ତମକୁ ଇଟା କାଣା? ଇଟା RHS ହେ, ଆମକୁ ଇନକେ ପହଞ୍ଚିବାର ଅଛେ। So LHS is this. ହେଲା, ତ ଦେଖ, ଇ ଡିଟରମିନେଣ୍ଟରେ କାଣା, ଫାର୍ଷ୍ଟ କଲମ କାଣା, A square plus 1 ଅଛେ, AB ଆଉ AC ଅଛେ। ତ AB କେ ମୁଇଁ AB plus 0 ଲେଖି ପାରମି ଆଉ AC କେ କାଣା, AC plus 0 ଲେଖି ପାରମି। ଏବେ ଦେଖ, ସିନ୍ସ ଫାର୍ଷ୍ଟ କଲମଟା କାଣା ଦୁଇଟା ଟର୍ମର ସମେସନ ହିସାବେ ଅଛେ, ଆମେ ଏଟାକେ କାଣା ସ୍ପ୍ଲିଟ୍ କରିକି ଦୁଇଟା ଡିଟରମିନେଣ୍ଟ ହିସାବେ ଲେଖି ପାରମା। ସୋ ଫାର୍ଷ୍ଟ ଡିଟରମିନେଣ୍ଟ ହେଇଗଲା A square AB AC, second ହେଇଗଲା AB B square plus 1, BC AC, BC C square plus 1। Next, ଆଉ ଗୁଟେ ପ୍ଲସ୍ ଦୁସରା ଡିଟରମିନେଣ୍ଟ କାଣା ହେଇଯିବା? ଫାର୍ଷ୍ଟ କଲମରେ ଆମେ ସ୍ପ୍ଲିଟ୍ କରିଛୁ, ତ ପହଲା ନୁ ଅଛେ 1, 0, 0, ବାକି ରହିଗଲା AB B square plus 1, BC AC, BC C square plus 1, as it is. ଏବେ ଦେଖ, ଏଟାକେ ତ ଆମେ ଏକ୍ସପାଣ୍ଡ କରି ପାରମା, ଗୁଟେ କଲମରେ 0 ଅଛେ, ବଟ୍ ଇନେ ଆମକୁ କିଛିଟା ଆରେଞ୍ଜମେଣ୍ଟସ୍ କରବାର ପଡ଼ବା, ହେଲା। ସୋ ସେ ଆରେଞ୍ଜମେଣ୍ଟ ଲାଗି ଆମେ ପହଲା କାଁ କରମା? ଦେଖ, ପହଲା ତ ଫାର୍ଷ୍ଟରୁ ଆମେ କାଣା, A ଟେ କମନ୍ ନେଇ ପାରମା। A ଟେ ଯେତେବେଲେ ଆମେ କମନ୍ ନଉଛୁଁ, ଆମର ପାଖେ କାଣା ବଚଲା? A, B, C, ହେଲା। ଫାର୍ଷ୍ଟ ରୋରୁ A ଟେ କମନ୍ ନେଲା, show AB B square plus 1, BC, ଇନୁ ରହେଲା AC BC C square plus 1। ଇଟାକେ ଆମେ କାଣା ଏକ୍ସପାଣ୍ଡ କରି ପାରମା through R1, so, sorry, through C1 expand କରି ପାରମା। ଦେଖ, C1 ରେ କାଣା ଅଛେ? 1, 0, 0। ସୋ C1 ରେ ଏକ୍ସପାଣ୍ଡ କଲେ କାଣା ହେଇଯିବା? B square plus 1 into C square plus 1 minus BC into BC ହେଲା। ଓକେ, ସୋ ଦେଖ, ଏଛନି ଇହାଦେ ଏନ୍ତା ଅଛେ, ଆମେ ଇ ଡିଟରମିନେଣ୍ଟ ଲାଗି ଗୁଟେ ତମର କାଣା ରୋ ଅପରେସନ୍ କର୍ମା। କାଣା କର୍ମା? R2 କେ ଚେଞ୍ଜ କର୍ମା, R2 minus B R1 କର୍ମା। ଓକେ, R2 କେ ଚେଞ୍ଜ କର୍ମା R2 minus B R1 ରେ। ସୋ ଦେଖ, ଏଟା କାଣା ହେଇଯିବା? A ତ ନର୍ମାଲ ଅଛେ, R1 ରହେଲା A B C, R2 କାଣା ହେଲା? AB minus B into R1, ମାନେ A ସାଙ୍ଗେ B ଟା ମଲ୍ଟିପ୍ଲାଏ ହେଲା, so this will be AB। ଇନୁ କାଣା B square plus 1 ଅଛେ, ମାଇନସ୍ B ସାଙ୍ଗେ B ଟା ମଲ୍ଟିପ୍ଲାଏ ହେଲା, ସୋ B square ହେଇଗଲା। ଆଉ ଇନୁ କାଣା BC ଅଛେ, ଆଉ ଇନୁ C ଅଛେ, ତାର ସାଙ୍ଗେ B ଟା ମଲ୍ଟିପ୍ଲାଏ ହେଇକି ମାଇନସ୍ ହେଲା, show BC minus BC। Third row as it is ଆମେ ଲେଖିଦେଲା ଯେନ୍ତା ଅଛେ। ସୋ ଇଟା ସାଙ୍ଗେ ପ୍ଲସ୍ ଇଟା କାଣା, ଇଟା ଯେତ୍କି ଟର୍ମ ଅଛେ ତମର ଏଜ୍ it is ରହେଲା, C square plus 1 minus ଇଟା କାଣା B square C square. Okay, so ଏବେ ଦେଖ, ଇଟାକେ ଆମେ ଯେତେବେଲେ କର୍ମା, ନେକ୍ସଟ ଷ୍ଟେପ୍ରେ କାଣା ହେଇଯିବା? AB minus AB 0, B square minus B square କଟଲା, 1 ରହେଲା, BC minus BC 0। Show ଆମକୁ ଇ ଡିଟରମିନେଣ୍ଟଟା କାଣା ମିଲଲା, ସିମ୍ପ୍ଲିଫାଇ ହେଇକି A into A B C, ଇନୁ ହେଇଗଲା 0, 1, 0, AC BC ଆଉ C square plus 1। Okay, so plus ଆମର ଇନୁ କାଣା ଅଛେ? ଏଟାକେ ଆମେ ଦେଖ ଖୁଲିଦେମା, ଏବେ ମଲ୍ଟିପ୍ଲାଏ କରିଦେମା। So B square C square plus କାଣା ରହେଲା? B square plus C square plus 1 minus B square C square। Plus B square C square minus B square C square କଟିଗଲା। ଏଛନି କାଣା ଆମେ R2 ରେ ଏକ୍ସପାଣ୍ଡ କର୍ମା। ସୋ ଦେଖ, ଯେତେବେଲେ R2 ରେ ଏକ୍ସପାଣ୍ଡ କର୍ମା, ସାଇନ୍ ଆମର କାଣା ହେଇଯିବା? Plus, minus, plus, minus. Show ଏଟା ପ୍ଲସ୍ ସାଙ୍ଗେ ହେଲା। ସୋ 1 ଇଣ୍ଟୁ ଡିଟରମିନେଣ୍ଟ ଅଫ୍ କାଣା? ସେକେଣ୍ଡ ରୋ, ସେକେଣ୍ଡ କଲମ ଛାଡ଼ଲା। Show A C, A C, C square plus 1 ର ଡିଟରମିନେଣ୍ଟ। ସୋ ଏଟା କାଣା, A ଟା ତମର ପାଖେ ଅଲରେଡ଼ି ବାହାରେ ଅଛେ, ରହେଲା। ତାପରେ 1 into A into C square plus 1 minus A C into C, ମାନେ A C square plus କେତେ ହେଲା? B square plus C square plus 1 ରହେଲା। ଏଟା ଦେଖ, ଯେତେବେଲେ ଆମେ ଇଣ୍ଡିଭିଜୁଆଲି ମଲ୍ଟିପ୍ଲାଏ କର୍ମା, ଏଟା କାଣା ହେଇଯିବା? A square C square plus A minus A square C square. So A square C square କଟିଗଲା, A into A, A square ଆସିଗଲା, ଇନୁ ତାକେ ଆମେ ଆରେଞ୍ଜ କରିକି ଲେଖଲେ 1 ଅଛେ, ଇନୁ ଆମକୁ କେତେ ମିଲଲା? A square b square plus c square already ଅଛେ ଆମର ପାଖେ। ଏଇଟା କାଣା ଏ ଦେଖ, RHS ସାଙ୍ଗେ ସେମ୍ ବାହାରିଲା। ଓକେ, ଏଛନି ଆମର ସେକେଣ୍ଡ ବିଟ୍‌କେ ଆଏଲା। ସୋ ସେକେଣ୍ଡ ବିଟ୍‌ରେ ଦେଖ, ଇଟା ତମର LHS ହେ, ଆଉ ଇଟା ଆମକୁ କାଣା ପ୍ରୁଫ୍ କରବାର ଅଛେ ଇ ଜିନିଷ। ସୋ LHS ଏତ୍କି, RHS ଏଟା ଆମେ ପାଏମା, ପ୍ରୁଫ୍ କର୍ମା। ସୋ ଦେଖ, ଆମକୁ କ୍ୱେଶ୍ଚନଟା ଅଲରେଡି ବହୁତ ଇଜି ଅଛେ, କାଣା ହେଲା ଯେ କି ରୋ 1ରେ ସବୁ 1 1 1 1 ଅଛେ। ସୋ ଆମେ ଦୁଇଟାକେ ଜିରୋ କର୍ମା। ସୋ ଦୁଇଟାକେ ଜିରୋ କରବାର୍ ଲାଗି କାଣା କର୍ମା? C2କେ କର୍ମା। ଦେଖ, ଗୋଟେ କାମ କରୁ, C1କେ କର୍ମା। ଦେଖ, C1 minus C2, ଆଉ C2କେ ଚେଞ୍ଜ କର୍ମା କାଣା କରିକି? C2 minus C3 କରିକି ଚେଞ୍ଜ କର୍ମା। ସୋ ଇ ଅପରେସନ କଲା ପରେ, ଇ ଅପରେସନ କଲେ ଆମକୁ ଡିଟରମିନେଣ୍ଟଟା କାଣା ହେଇଗଲା? C1 minus C2 ମାନେ 1 ମାଇନସ୍ 1, 0, ଇନୁ a minus b, a cube minus b cube, ଆଉ C2 ଆମର କାଣା ଆସିଗଲା? 1 minus 1, 0, b minus c, b cube minus c cube, ଆଉ third column as it is ଯେନ୍ତା ଅଛେ ହେନ୍ତା ରହେଲା। ଆମେ କଲମ୍ ଅପରେସନ କରୁଛୁ। ଓକେ, ସୋ ଏବେ ଦେଖ, ଆମେ କାଣା R1ରେ ଏକ୍ସପାଣ୍ଡ କର୍ମା। ସୋ R1ରେ ଏକ୍ସପାଣ୍ଡ କଲେ ଆମକୁ କାଣା ମିଲଲା? 1 into ab, a minus b into b cube minus c cube whole minus, ଏଟା କାଣା ଡାଇଗୋନାଲ, ତାପରେ ଆମେ ଆଣ୍ଟି ଡାଇଗୋନାଲ ଏଲିମେଣ୍ଟ ମାଇନସ୍ କର୍ମା। So a cube minus b cube into b minus c. ଏଛନି ଏଟାକେ ପୁରା ଭଲସେ ଦେଖିଲେ ଦେଖ ପିଲେ, ଆମେ a cube minus b cubeର ଫର୍ମୁଲା କେତେ ଜାଣିଛୁ? A minus b into a square plus b square plus ab ଆମକୁ ଜଣା ଅଛେ, ହେଲା। ସୋ ଏଟାକେ ଆମେ କାଣା ଇନୁ ପୁଟ୍ କରି ପାରମା। ସେଟାକେ ପୁଟ୍ କଲା ପରେ ଦେଖ, a minus b ଟେ ଅଛେ, ମାନେ ଇନୁ କାଣା ହେଇଗଲା? A minus b into a square plus b square plus ab into b minus c. ଆଉ b cube minus c cubeକେ ଖୁଲଲେ ଆମେ କାଣା ପାଏଲା? A minus b into b minus c into b square plus c square plus bc ପାଏଲା, ହେଲା। b cube minus c cubeର formula ପକାଲା, ଇନୁ a cube minus b cubeର formula ପକାଲା। ଏବେ ଦେଖ, ଦୁହି ଟର୍ମରୁ ଆମେ କାଣା a minus b into b minus c ଟେ କମନ୍ ନେଇ ପାରମା। କମନ୍ ନେଇ ପାରଲେ ପହଲାରେ କାଣା ରହେଲା? b square plus c square plus bc minus ଇ ଟର୍ମଟା ରହେଲା। ସୋ ସମକର ଆଗାଡ଼େ ଗୁଟେ ଗୁଟେ ବସ୍ ମାଇନସ୍ ରହିଗଲା। So this will be minus a square minus b square minus ab. So b square minus b square କଟଲା, ହେଲା। ଏବେ ଦେଖ, c square minus a squareକେ ଆମେ କାଣା ଲେଖି ପାରମା? ମାଇନସ୍ b minus c ଅଛେ, c square minus a squareକେ ଆମେ ଲେଖି ପାରମା c minus a into c plus a, c square minus a squareକେ। Plus ଦେଖ, ଇ ଦୁହି ଟର୍ମରୁ ଆମେ କାଣା କମନ୍ ନେଇ ପାରମା? b ଟେ କମନ୍ ନେଇ ପାରଲେ କାଣା ଲେଖି ପାରମା? c minus a ଲେଖି ପାରମା। ଓକେ, ସୋ ଏବେ ଦେଖ, ନେକ୍ସଟ ଷ୍ଟେପରେ ଆମେ କାଣା କର୍ମା? c minus a ଟେ ଦୁହି ଟର୍ମରେ ଅଛେ, କମନ୍ ହେବା, ତ ଦୁହିଥିରୁ କମନ୍ ନେଲେ କାଣା ପୁରା ବାହାରକେ ପଲେଇ ଆଲା। So this will be a minus b into b minus c into c minus a ଟା ବାହାରକେ ଆଲା। ବାହାରକେ ଯେତେବେଲେ କମନ୍ ଆଲା, ଇନୁ କେତେ ରହେଲା? c plus a ରହେଲା ଫର୍ଷ୍ଟ ଟର୍ମରେ, ଆଉ ସେକେଣ୍ଡ ଟର୍ମରେ c minus a ଟେ ବାହାରକେ ଗଲା ପରେ ଆମର ପାଖେ କାଣା ରହେଲା? b ରହେଲା। So this is a plus b plus c. ଦେଖ, ଏଟା ପୁରା RHS ସାଙ୍ଗେ ସେମ୍ ହେ, ହେଲା। ସୋ ଆମେ ଇଭେଞ୍ଚୁଆଲି RHSରେ ପହଞ୍ଚି ଗଲା। So this is proof. Okay. So coming to your number 3 or third bit. Third bitରେ ଦେଖ, as usual ଆମକୁ ଏଟା ବାହାର କରବାର ଅଛେ। This is your LHS. So see, first rowରେ a b c ଅଛେ, ଇନୁ b c a ଅଛେ ଆଉ c a b ଅଛେ। ସୋ ଆମେ ଯଦି R1, R2, R3କେ ମିଶେଇ ଦେମା ବେଲେ ଆମକୁ ପହଲା ରୋରେ କାଣା ଗୁଟେ କମନ୍ ଟର୍ମ ମିଲିଯିବା, a plus b plus c. Okay, so ଆମେ ରୋ ଅପରେସନ୍ କାଣା କର୍ମା? ଆମେ ଗୁଟେ ରୋ ଅପରେସନ୍ କର୍ମା, R1କେ ଚେଞ୍ଜ କର୍ମା, R1 can be changed by R1 plus R2 plus R3. ଇ ରୋ ଅପରେସନ୍ କଲେ ଡିଟରମିନେଣ୍ଟଟା ଚେଞ୍ଜ ହେଇକି କାଣା ହେଇଗଲା? R1, R2, R3 ସବୁକେ ମିଶେଇ ଦଉଛୁ, a plus b plus c. ଇନୁ ବି ହେନ୍ତା ଦେଖ, a plus b plus c and third element ବି ତମର କାଣା a plus b plus c ହେଇଗଲା। ରୋ 2 ଆଉ ରୋ 3 ଯେନ୍ତା ଅଛେ ହେନ୍ତା ରଖଲା। ଏଛନି ଦେଖ, ନେକ୍ସଟ ଷ୍ଟେପରେ ଆମେ କାଣା କର୍ମା? a plus b plus c ଟେ ବାହାରକେ ଆନି ପାରମା, କମନ୍ ଆନଲା ବାହାରକେ, a plus b plus c ଟେ କମନ୍ ଆନଲା। ସୋ ଇନୁ ତମର କେତେ ବଞ୍ଚିଲା? 1 1 1 ରହେଲା। BCA ର ହେଲା, CAB ର ହେଲା। ଏଛେନି ଦେଖ, ଆମେ ଜାନିଛୁ 1 1 1 ଯଦି ଗୁଟେ ରୋରେ ଅଛେ, ଆମେ କଲମ ଅପରେସନ ସେ ହିସାବରେ କରସୁଁ, ତାକି ଦୁଇଟା କାଣା ହେଇଯିବା? ଜିରୋ ହେଇଯିବା। ସୋ ଦୁଇଟା ଜିରୋ କରବା ଲାଗି ଆମେ କାଣା C1 minus C2 କଲା, C1 କେ ଆଉ C2 କେ ଚେଞ୍ଜ କରମା C2 minus C3 ରେ। ସୋ ଇ କଲମ ଅପରେସନ କଲେ କାଣା ହେବା? A plus B plus C ତ ଏଜ୍ it is ବାହାରେ ଅଛେ। ଇନୁ କାଣା 1 ମାଇନସ୍ 1 ଜିରୋ ହେଇଗଲା C1। ଇନୁ ତମର କେତେ ଆସଲା? B minus C, ଇନୁ ଆସଲା C minus A। ଦେନ୍ କାଣା 1 ମାଇନସ୍ 1 ଜିରୋ ଆସଲା, here it will be C minus A। ଇନୁ ଆସଲା ତମର A minus B। ଆମକୁ C3 change କରବାର ନାଇନ, ଯେନ୍ତା ଥିଲା ହେନ୍ତା ରଖିଦେଲା। ଓକେ, ସୋ ନେକ୍ସଟ ଷ୍ଟେପରେ କାଣା କର୍ମା ଦେଖ, A plus B plus C ତ ବାହାରେ ଅଛେ, R1 ରେ ଏକ୍ସପାଣ୍ଡ କର୍ମା। ସୋ R1 ରେ ଏକ୍ସପାଣ୍ଡ କଲେ କାଣା ହେଇଯିବା? 1 ଇଣ୍ଟୁ ଡିଟରମିନେଣ୍ଟ ଅଫ୍ ଇ ଚାରଟା element. So determinant of that four element ମାନେ ଆମକୁ କାଣା ମିଲିଯିବା? B minus C into A minus B minus, ଦେଖ, C minus A ର ହୋଲ୍ ସ୍କୋୟାର ହେଇଯିବା। କାଏଁ ଦୁଇ ଟର୍ମ ସମାନ ଅଛେ, C minus A ର ହୋଲ୍ ସ୍କୋୟାର ପାଇଲା। ଏଛନି ନେକ୍ସଟ ଷ୍ଟେପରେ ଆମେ କାଣା କର୍ମା? ଭିତରଟାକେ କ୍ୟାଲକୁଲେଟ କରିଦେମା ଅର୍ ଟୋଟାଲ ମଲ୍ଟିପ୍ଲାଏ କରିଦେମା। ସୋ ଏଟା କାଣା ହେଇଯିବା? AB minus B square minus AB minus B square minus AC plus କାଣା ହେଇଯିବା? Plus BC minus, ଦେଖ, ଏଟାକେ ଯେତେବେଲେ ଆମେ ଖୁଲିଦେମା, C minus A ର ହୋଲ୍ ସ୍କୋୟାର ବେଲେ C square plus A square minus 2AC, କିନ୍ତୁ ଆଗଟା ମାଇନସ୍ ଟେ ଅଛେ, ସୋ କାଣା ହେଇଯିବା? Minus C square minus A square minus minus plus 2AC ହେଇଗଲା। ଏବେ ଦେଖ, ମାଇନସ୍ AC ଆଉ ପ୍ଲସ୍ 2AC କେ ଆମେ କାଣା ଲେଖି ପାରମା? ପ୍ଲସ୍ AC ଲେଖି ପାରମା। ମାଇନସ୍ AC plus 2AC ଥିଲା, ସୋ ସେଟାକେ ଆମେ ଦୁଇଟାକେ ଗୁଟେ ଟର୍ମରେ କାଣା ଲେଖଲା? Plus AC। ଏବେ ଦେଖ, ଇନୁ କାଣା ଅଛେ? Minus B square minus C square minus A square. So ମୁଇଁ ଗୁଟେ ମାଇନସ୍ ଟେ ଟୋଟାଲ ଭିତରୁ କାଣା ମାଇନସ୍ ଟେ ବାହାରକେ କମନ ଆନି ପକାଲି। ସୋ କମନ ଆନଲା ପରେ ଆମର ପାଖେ କାଣା ABC age it is ରହଲା। ଏବେ ଦେଖ, A square plus B square plus C square term positive ହେଇଗଲା, ବାକି ଯେତ୍କି ପଜିଟିଭ ଟର୍ମ ଥିଲା ସେଟା ନେଗେଟିଭ ହେଇଗଲା। ସୋ କେତେ? Minus AB minus BC minus AC ରହଲା ଆମର ପାଖେ। ସୋ ଭଲସେ ଯେତେବେଲେ ଆମେ ଦେଖମା, ମାଇନସ୍ ଟେ ତ ଆଗରେ ଅଛେ, ଇଟା କାହାର ଫର୍ମୁଲା ହେ? A cube plus B cube plus C cube minus 3ABC ର ଫର୍ମୁଲା ହେ ଏଟା, ହେଲା। ଆଲଜେବ୍ରିକ୍ ଫର୍ମୁଲେସନ୍ସରେ ଆମେ ସବୁ ପଢ଼ିଛୁ। ସୋ ଏଛନି ଦେଖ, ମାଇନସ୍ ଟେ ଆଗରେ ଅଛେ, ମାଇନସ୍ ଟେ ଥ୍ରୁ ଆଉଟ୍ ମଲ୍ଟିପ୍ଲାଏ କଲେ ଆମକୁ କାଣା ହେଇଯିବା? 3ABC minus A cube minus B cube minus C cube, which is your RHS, ହେଲା। ସୋ ସି, ଇ ପ୍ରୋବ୍ଲେମ ମାନେ ବହୁତ ଇଜି ଅଛେ, ଆରାମ ସେ କରି ପାରବ, ହେଲା। ଓକେ, ସୋ ତମର କାଣା ଫୋର୍ଥ ବିଟ୍। ଫୋର୍ଥ ବିଟ୍ରେ ଦେଖ, this is equals to 0 ବୋଲି ପ୍ରୁଫ୍ କରବାର ଅଛେ। So this is your LHS. ଆମକୁ କାଣା ଜିରୋ ବାହାର କରବାର ଅଛେ। ସୋ ଦେଖ, ଆମେ ଫାର୍ଷ୍ଟ ଅପରେସନ କାଣା କର୍ମା? R1 କେ ଚେଞ୍ଜ କର୍ମା R1 plus R2 plus R3। ତ ଇଟା ଆମେ କାଏଁ ହେଲା ଯେ କରୁଛୁଁ, ଦେଖ, ନେକ୍ସଟ ଷ୍ଟେପରେ ପୁରା କ୍ଲିୟର ହେଇଯିବା। R1 plus R2 plus R3 କଲେ କାଣା ହେଇଯିବା? B square minus AB plus AB minus A square plus BC minus AC। ଇଟା 1 1 ଟର୍ମ ହେଲା। ଇ ଟର୍ମ କାଣା ହେଇଯିବା? B minus C plus A minus B plus C minus A। ଆଉ ଥର୍ଡ ଟର୍ମରେ ତମର କାଣା ହେଇଯିବା? BC minus AC plus B square minus AB plus AB minus A square ପାଇଲା। ଆଉ R2 ଆଉ R3 ଯେନ୍ତା ଅଛେ ଏଜ୍ it is ରଖିଦେଲା, ସେଟାକେ ଆମକୁ କିଛି କରବାର ନାଇଁନ। Okay, C minus A, this is AB minus A square. Okay, ର ସେକେଣ୍ଡ ରୋକେ ଦେଖ, ଏଛନି ଆମେ କାଣା କରିପାରମା? ଇନୁ A ଟା ଯଦି ମୁଇଁ କମନ ନେଲି, କାଣା ହେଇଯିବା? B minus A। କିନ୍ତୁ ମୁଇଁ ମାଇନସ୍ A ଟେ ଯଦି କମନ ନଉଛେ, ଇ ଟର୍ମଟା କାଣା ହେଇଗଲା? A minus B ହେଲା। ଦେଖ କାଣା ହେଲା, AB minus A square ଥିଲା, A ଟେ କମନ ନେଲେ B minus A ପାଇଲି, ବଟ୍ ମୁଇଁ ଇନୁ କାଣା A minus B ଚାହୁଁଛେ, B minus A ନାଇଁ ଚାହବାର୍, ତ କାଁ କରମି? ମାଇନସ୍ ଟେ କମନ ଆନମି। So this will be minus A into A minus B. ଲେଖିଦେଲା minus A into A minus B। ଇନୁ ତ A minus B ଅଛେ, ଇନୁ ଦେଖ କାଣା ଅଛେ? B square minus AB. So ଆମେ B ଟେ କମନ ନେଲେ B minus A ହେଲା, ଏଗେନ୍ ମାଇନସ୍ ଟେ କମନ ନେଇଗଲେ ଭିତରଟା କାଣା ହେଇଗଲା? A minus B ହେଇକିରି ଉଲ୍ଟି ଗଲା। ସୋ ଇ ଟର୍ମକେ ଆମେ କାଣା minus B into A minus B ଲେଖଲା। ସେକେଣ୍ଡ ରୋରେ ଏତ୍କି ଚେଞ୍ଜ କଲା। ଏବେ ଦେଖ, ମାଇନସ୍ AB plus AB କଟିଗଲା। ଇନୁ କାଣା କଟବା? ପ୍ଲସ୍ B minus B କଟିଗଲା, ପ୍ଲସ୍ A minus A କଟିଗଲା, ମାଇନସ୍ C plus C କଟିଗଲା। ଇନୁ କେତେ ଆସଲା? ଜିରୋ ଆସଲା, ସବୁ ଟର୍ମ କଟିଗଲା, ହେଲା। ଆଉ ଇନୁ ଯେତେବେଲେ ଦେଖମା, ମାଇନସ୍ AB ଆଉ ପ୍ଲସ୍ AB ଟେ କଟିଗଲା। ଓକେ, ସୋ ଆମର ଡିଟରମିନେଣ୍ଟଟା ଟୋଟାଲ କାଣା ହେଇଗଲା ଦେଖ। ଇନୁ ତମକୁ କେତେ ମିଲବା କାଟଲା ପରେ? B square minus A square plus BC minus AC ପାଇଲା, ଆଉ ଇ ଟର୍ମ ହେଇଗଲା ଜିରୋ। ଇନୁ ଦେଖ, ଇ ଦୁଇଟା ପ୍ଲସ୍ AB minus AB କଟଲା ପରେ B square minus A square plus BC minus AC। So ଇଟାକେ ଆମେ କେନ୍ତା ଲେଖି ପାରମା? B square minus A square plus BC minus AC। ଯେତେବେଲେ ଆରେଞ୍ଜ କରିକି ଲେଖମା, ସେଇ ସେମ୍ଟାକେ ଖାଲି ଆରେଞ୍ଜ କରିକି ଲେଖିଦେଲା। ଏଛେନି ଦେଖ, ସେକେଣ୍ଡ ଏଲିମେଣ୍ଟ ଆମକୁ ଜିରୋ ମିଲିଛେ, ଆଉ ଫାର୍ଷ୍ଟ ଆଉ ଥର୍ଡ ଏଲିମେଣ୍ଟ ଦେଖମା ବେଲେ କାଣା ପୁରା ସମାନ ଅଛେ। ସୋ ସେଟାକେ ଆମେ କାଣା ବାହାରକେ ଆନି ପାରମା, କମନ ଆନିଦେଲା। ଆଉ ଗୁଟେ ଜିନିଷ ଦେଖ, ସେକେଣ୍ଡ ରୋରୁ ଆମେ କାଣା A minus B ଟେ କମନ ଆନି ପାରମା। ସୋ କମନ ଆନଲା ପରେ ଆମର ପାଖେ ଡିଟରମିନେଣ୍ଟ କାଣା ବଚିଲା? 1, 0, 1। ଇନୁ କେତେ ବଚିଲା? ମାଇନସ୍ A, AB common ନେଇ ଯାଇଛୁ, ମାନେ 1 ରହେଲା, ଇନୁ ବଚିଲା ମାଇନସ୍ B, ଆଉ ଇନୁ କାଣା ବାକି ଯେନ୍ଟା ଅଛେ ସେନ୍ଟା ଏଜ୍ it is ରହେଲା। BC minus AC, C minus A, ଇନୁ ଅଛେ AB minus A square ର ଡିଟରମିନେଣ୍ଟ। ଓକେ, ସୋ ଏଛନି ଆମେ କାଁ କର୍ମା? R1, କାହେଲେ R1 ରେ ଗୁଟେ ଜିରୋ ଅଛେ, R1 ରେ ଏକ୍ସପାଣ୍ଡ କରିଦମା ବେଲେ ଦେଖବ କାଣା ହେବା, ତମର ଭିତର ଟର୍ମସ୍ ମାନେ ସବୁ କଟିଯିବା, ତାକି ଜିରୋ ମିଲିଯିବା। ସୋ ଦେଖ, ଏବେ ଆମେ କାଁ କର୍ମା? R1 ରେ ଏକ୍ସପାଣ୍ଡ କର୍ମା। R1 ରେ ଏକ୍ସପାଣ୍ଡ କର୍ମା ବେଲେ କାଣା, ଆଗାଡ଼େ ଯେତ୍କି ଅଛେ ତମର ଏଜ୍ it is ରଖିଦେଲ, A minus B ଅଛେ। ଏଛନି ଦେଖ, R1 ରେ ଏକ୍ସପାଣ୍ଡ କର୍ମା, ସୋ 1 ଇଣ୍ଟୁ କାଣା ହେଇଯିବା? 1 into AB minus A square minus କାଣା ହେଇଯିବା? Minus B, minus of minus B ମାନେ plus B into C minus A ପାଇଲା। ଦେଖ, ଏଟା minus of minus B into C minus A, so plus B into C minus A ହେଲା। ଏଟା ଗୁଟେ ଟର୍ମ ମିଲଲା, ଏଟା ପ୍ଲସ୍, ଏଟା ମାଇନସ୍, ଏଟା ପ୍ଲସ୍ ଏଗେନ୍। ସୋ ଇ 1 ବାଲା ତାପରେ ଗଲା ପ୍ଲସ୍ 1 ଇଣ୍ଟୁ ଆମର କାଣା ହେଇଯିବା? ଇ ଚାରଟା ଏଲିମେଣ୍ଟର ଡିଟରମିନେଣ୍ଟ। ସୋ ଇ ଚାରଟା ଏଲିମେଣ୍ଟର ଡିଟରମିନେଣ୍ଟ ମାନେ କାଣା? Minus A into C minus A minus BC minus AC into 1। So minus BC minus AC ପାଇଲା। ଏବେ ଦେଖ, ଭିତରଟାକେ, ଏଟା ତ ଏଜ୍ it is ରହେଲା, ଭିତରଟାକେ ଯେତେବେଲେ ଆମେ ଖୁଲିଦେମା, ଏଟା କାଣା ହେଇଯିବା? AB minus A square plus BC minus AB plus କାଣା ହେଇଯିବା ଦେଖ, AC ମାନେ ମାଇନସ୍ AC, ଆଉ ଏଟା plus A square minus BC plus AC ପାଇଲା। Okay, so plus AB minus AB କଟିଗଲା, minus A square plus A square କଟିଗଲା, ପ୍ଲସ୍ BC minus BC କଟିଗଲା, ମାଇନସ୍ AC plus AC କଟିଗଲା। ସୋ ଇ ଟୋଟାଲ ଟର୍ମ ତମକୁ କେତେ ମିଲଲା? ଜିରୋ। ଇନୁ ଥିଲା ଗୁଟେ ଇଣ୍ଟୁ ଜିରୋ, ମାନେ ତମର ଆନ୍ସର କେତେ? ଜିରୋ ହେଲା, which is your RHS। ହେଲା, ଠିକ୍ ଅଛେ? 5 ନମ୍ବର ବିଟ୍ ଦେଖ, ବହୁତ ଇଜି କ୍ୱେଶ୍ଚନଟେ, ପୁରା ଦୁଇ ତିନିଟା ଷ୍ଟେପ୍ ରେ ହିଁ ଆନ୍ସର ବାହାରି ଯିବା, ଭଲକି ଦେଖବ, ହେଲା। ସୋ ଏଟା ହେଇଗଲା ଆମର LHS, ଆଉ ଏଟା ତମକୁ କାଣା ବାହାର କରବାର ଅଛି। ସୋ ଦେଖ, ଫର୍ଷ୍ଟ କଲମରେ ଆମେ କାଣା A ଟେ କମନ ଆନି ପାରମା, ସେକେଣ୍ଡ କଲମରେ ଆମେ କାଣା B ଟେ କମନ ଆନି ପାରମା, ଆଉ ସେ ଥାର୍ଡ କଲମରୁ ଆମେ କାଣା C ଟେ କମନ ଆନି ପାରମା। ସୋ ଫାର୍ଷ୍ଟ କଲମରୁ ଆଇଲା A, ସେକେଣ୍ଡରୁ ଆଇଲା B, ଥାର୍ଡରୁ ଆଇଲା C। Show ଆମର ପାଖେ କାଣା ବଚିଲା? ମାଇନସ୍ A square ରୁ A ଟେ କମନ ଗଲା, ମାନେ ମାଇନସ୍ A ବଚିଲା। ଆଉ ଇନୁ AB ନୁ A ଟେ କମନ ଗଲା, ମାନେ କେତେ ବଚିଲା? B ବଚିଲା। ଆଉ AC ନୁ କାଣା? AC ନୁ A ଟେ କମନ ଗଲା, ମାନେ କେତେ ବଚିଲା? C ବଚିଲା, C। ଏବେ ଇନୁ ଦେଖ, AB ନୁ ଆମେ କାଣା B common ନଉଛୁ, ସୋ ଇନୁ ବଚିଲା A, ଆଉ B square ନୁ B common ନଉଛୁ ବେଲେ ଆମର ପାଖେ ବଚିଲା ମାଇନସ୍ B, ଆଉ BC ନୁ B common ନେଲେ ଆମର ପାଖେ କେତେ ବଚିଲା? C ବଚିଲା। Here ହେନ୍ତା C ଗୁଟେ ଗୁଟେ ଆମେ କମନ ନେଲା। କେନୁ? ଥାର୍ଡ କଲମରୁ ଯଦି C ଟା କମନ ନେଲା, ଇନୁ କେତେ ବଚିଲା? A ବଚିଲା, ଇନୁ B ବଚିଲା, ଇନୁ କେତେ? ମାଇନସ୍ C ବଚିଲା। ସୋ ଦେଖ, ନେକ୍ସଟ ଷ୍ଟେପରେ ଆମେ କାଁ କର୍ମା? ଯଦି ଇ କଲମ ଆଉ ଇ କଲମକେ ଆଡ୍ କରିଦେଉଛୁ, ମାଇନସ୍ A plus A zero ହେଇଯିବା, B minus B zero ହେଇଯିବା। ସୋ ଆମକୁ C1 ରେ କାଣା ଦୁଇଟା ଟର୍ମ ଜିରୋ ମିଲିଯିବା। ସୋ C1 କେ ଆମେ ଚେଞ୍ଜ କଲା C1 plus C2 plus C3। ଆଚ୍ଛା, ଇନୁ ପିଲେ ଇ ABC ଟା କେନୁ ଆଇଲା ଯେ ଆମେ ଲେଖମା, ହେଲା, taking A common from C1, B common from C2 ଆଉ C common ଆନଲା ଆମେ କେନୁ? C3 ନୁ C common ଆଣିଛୁ, ହେଲା, ଏଟା ଲେଖବ। ସୋ ଏବେ ଆମେ କାଣା କର୍ମା? ସରି, C1 କେ ଚେଞ୍ଜ କର୍ମା କାଣା? C1 plus C2 ରେ। C3 add କରବାର ମତଲବ କିଛି ନାଇଁ ନା, ଫିର୍ A ଆସିଯିବା। ସୋ C କେ ଆମେ ଚେଞ୍ଜ କର୍ମା କାଣା? C1 plus C2 ରେ ଚେଞ୍ଜ କଲେ ଦେଖ, ଏଟା 0 ଆସିଗଲା C1 ଟା, B minus B 0, C plus C 2C। ତାପରେ ଇନୁ କାଣା, ଯେନ୍ଟା ଏଜ୍ it is ଅଛେ ରଖିଦେମା, ହେଲା। This is AB minus C. Next step ରେ ଆମେ କାଣା କର୍ମା? C1 ରେ ଏକ୍ସପାଣ୍ଡ କର୍ମା, ହେଲା। ସୋ ନେକ୍ସଟ ଷ୍ଟେପ୍ ରେ ଆମେ କାଣା କରୁଛୁ? ଏକ୍ସପାଣ୍ଡିଂ ଥ୍ରୁ C1, କଲମ୍ 1 ରେ ଏକ୍ସପାଣ୍ଡ କଲା। ସୋ ଏଟା କାଣା? ପ୍ଲସ୍ ମାଇନସ୍ ପ୍ଲସ୍ ହେ, ABC ବାହାରେ ଅଛେ, ଇଣ୍ଟୁ କାଣା ହେଇଯିବା? 2C into third ରୋ ଆଉ ଫାର୍ଷ୍ଟ କଲମ୍ ଛାଡ଼ିଦେଲା, ମାନେ ଇ ଦୁଇଟାକର ଡିଟରମିନେଣ୍ଟ। ସୋ ଏଟା କାଣା? AB minus 2C into AB minus କାଣା ହେଇଯିବା? Minus AB। Show ଏଟା ପ୍ଲସ୍ AB ହେଇଗଲା। AB plus AB କେ ମୁଇଁ କାଣା ଲେଖି ପାରଲି? 2AB, ହେଲା। ସୋ ଇନୁ ABC ଟେ ବାହାରେ ଥିଲା, ଇଣ୍ଟୁ କାଣା ହେଲା? 2 ଦୁନେ 4, ABC multiply ହେଲା। ସୋ ଫାଇନାଲି ତମକୁ କାଣା ମିଲିଯିବା? A into A, A square, B into B, B square, ଆଉ C into C, C square, 4ABC, which is your କାଣା? RHS। Okay, number ବେଟା ଦେଖ, ଟିକେ ଟ୍ରିକି କ୍ୱେଶ୍ଚନ୍ ଟେ ହେ, ସୋ ଭଲସେ ବୁଝବ, ହେଲା। ସୋ this is କାଣା? ତମର LHS ହେ, ଆଉ ଏଟା RHS ହେ। ଓକେ, ସୋ ଆମେ କାଣା କର୍ମା ଦେଖ, LHS ରୁ C1 କେ ଯଦି ଆମେ ଚେଞ୍ଜ କରୁଛୁ C1 minus 2C3 ରେ, ତ ଫର୍ଷ୍ଟ ଟର୍ମ ଆମର କାଣା ହେଇଯିବା ଦେଖ, C1 ରେ ଅଛେ B plus C ର whole square minus 2 into C3, C3 ର ଫର୍ଷ୍ଟ ଟର୍ମ ଅଛେ BC। Show ଏଟା କାଣା ହେଇଯିବା? B square plus C square plus 2BC minus 2BC। Show କଟଲେ B square plus C square. Show ତମର ଫର୍ଷ୍ଟ ଏଲିମେଣ୍ଟ ଆଇଲା B square plus C square. Similarly ଦେଖ, ଏଟାକେ ଯେତେବେଲେ କରବ, ଇନୁ ତମକୁ କାଣା C square plus A square ହେଲା, ଆଉ ଇନୁ ଆସଲା A square plus B square. ଆଉ ସେକେଣ୍ଡ କଲମ୍ ଯେନ୍ତା ଅଛେ, ଥର୍ଡ କଲମ୍ ଯେନ୍ତା ଅଛେ, ଏଜ୍ it is ଆମେ ରଖିଦେଲା। ଏଛିନି ଦେଖ କାଁ କର୍ମା, C1 କେ ଚେଞ୍ଜ କର୍ମା C1 plus C2, ତାକି ଆମକୁ କାଣା ଗୁଟେ କମନ୍ ଟର୍ମ ମିଲବା, ହେଲା। ସୋ କମନ୍ ଟର୍ମଟା ପାଇବାର ଲାଗି ଆମେ ଇନୁ କାଣା କଲା? A square plus B square plus C square ପାଇଲା। ସେକେଣ୍ଡ ଏଲିମେଣ୍ଟ ବି ଦେଖ, A square plus B square plus C square, ଇନୁ ବି A square plus B square plus C square ଆସିଗଲା। ଆଉ ସେକେଣ୍ଡ କଲମ୍ ଯେନ୍ତା ଅଛେ, ଏଜ୍ it is ରଖିଦେଲା। ଓକେ, ସୋ this ଡିଟରମିନେଣ୍ଟ। ଏଛିନି ଦେଖ, ଆମେ କାଁ କର୍ମା? A square plus B square plus C square କେ ଆମେ କାଣା ବାହାରକେ ନେଇ ପାରମା। Show A square plus B square plus C square ଟେ ଆମର ବାହାରକେ ଗଲା। ବାହାରକେ ଗଲା, ଡିଟରମିନେଣ୍ଟରେ କାଣା ବଞ୍ଚିଲା ବେଲେ 1 1 1 ରହେଲା first column. So first column will be 1 1 1. Second column ହେଇଗଲା A square B square C square. ଆଉ ଏଇଟା ହେଇଗଲା BC, CA ଆଉ AB, ଯେନ୍ତା ଥିଲା ହେନ୍ତା ବସ୍ ଲେଖିଦେଲା। ଏବେ ଦେଖ, ପୁରା କଲମଟା 1 1 1 ଅଛେ। ସୋ ଆମେ R1 କେ ଚେଞ୍ଜ କର୍ମା କାଣା? R1 minus R2, ଆଉ R2 କେ ଚେଞ୍ଜ କର୍ମା କାଣା? R2 minus R3। କାଁ ହେଲେ ଚେଞ୍ଜ କର୍ମା ବେଲେ ଦୁଇଟା ଏଲିମେଣ୍ଟ ଆମକୁ କାଣା 0 ମିଲିଯିବା। 1 1 ଯେହେତୁ ଅଛେ, 1 ମାଇନସ୍ 1 0 ହେଇଯିବା। ସୋ 0 ମିଲଲା, ଆମେ ତାପରେ ଏକ୍ସପାନ୍ସନ୍ କରିପାରମା। ସୋ R1 minus R2 କଲେ ଦେଖ, 1 minus 1 0, A square minus B square, ଇନୁ କେତେ ମିଲଲା? BC minus CA. Show ଦେଖ, C ଟା ଯଦି ଆମେ କମନ୍ ନେଇଛୁ, ଆମେ କାଣା ଲେଖିପାରମା? B minus A ଲେଖିପାରମା। କିନ୍ତୁ ଆମକୁ ସବୁବେଲେ ଟର୍ମଟା କାଣା A minus B ହିସାବରେ ଲେଖଲେ ସୁବିଧା ହେସି। ସୋ ଏଟାକେ ଆମେ କାଣା କର୍ମା? ମାଇନସ୍ ଟେ କମନ୍ ନେଇଯିମା ଆଉ minus C into A minus B ଫର୍ମରେ ଲେଖିଦେମା। ଓକେ, ଏବେ ଦେଖ, R2 minus R3 କଲେ ଇନୁ ମିଲଲା 0, ଇନୁ ହେଇଗଲା B square minus C square, ଇନୁ ଆଉ ଇନୁ କେତେ ହେଇଗଲା? CA minus AB। Show ଆମେ କାଣା A ଟେ କମନ୍ ନେଇ ପାରମା। A ଟେ କମନ୍ ନେଇଗଲେ ତମର କାଣା ରହେଲା ପିଲେ? C minus B। But ଦେଖ, B minus C ଅଛେ, ସୋ ଆମକୁ ସମହାଉ ଟର୍ମଟା ଯଦି ଆମେ କାଣା B minus C ଫର୍ମରେ ରଖିଥିମା, ଆମକୁ କାମ ଦେବା। ସୋ ଇନୁ କାଣା A କେ ମାଇନସ୍ ଟେ କମନ୍ ନେଇଗଲା, A କେ ମାଇନସ୍ C ଲେଖିଦେଲା, ଆଉ ଏଟାକେ କାଣା C minus B କେ B minus C ରେ ଉଲ୍ଟେଇକି ଲେଖିଦେଲା। Okay, C square minus AB। ଏଛିନି ଦେଖ, ଆମେ କାଣା କରିପାରମା? C1 ରେ ଏକ୍ସପାଣ୍ଡ କର୍ମା। ସୋ C1 ରେ ଯେତେବେଲେ ଏକ୍ସପାଣ୍ଡ କର୍ମା, ଆମର ପାଖେ A square plus B square plus C square already ଅଛେ, ତ ଆମକୁ କାଣା ହେଇଯିବା? 1 ଇଣ୍ଟୁ ଡିଟରମିନେଣ୍ଟ ଅଫ୍ ଇ ଚାରଟା ଏଲିମେଣ୍ଟ। ସୋ ଡିଟରମିନେଣ୍ଟ ଅଫ୍ ଏ ଚାରଟା ଏଲିମେଣ୍ଟ ମାନେ କାଣା? B square minus A square into minus A minus BC, ଏଟା ସବୁ ମଲ୍ଟିପ୍ଲାଏ ହେଇକି ଅଛେ। ମାଇନସ୍ କାଣା ହେଇଯିବା ଦେଖ, B square minus C square into minus C into A minus B. ଏବେ ଦେଖ, ଇ ଟର୍ମ ମାନକୁ ଆମେ ଭଲସେ ଯେତେବେଲେ ଦେଖମା, a minus b ଆଉ b minus c ଟେ କମନ୍ ନେଇ ପାରମା। କାଁ ହେଲା ଯେ ବେଲେ a square minus b square ଟା କାଣା ଏ? A minus b into a plus b। ଆଉ b square minus c square ଟା କାଣା ଏ? B minus c into b plus c ଏ। ଓକେ, ସୋ ନେକ୍ସଟ ଷ୍ଟେପ୍ ରେ ତମର ଦେଖ କାଣା ହେଇଯିବା? A square plus b square plus c square as it is ଯେନ୍ତା ଅଛେ ହେଲା। ଆମେ କାଣା କମନ୍ ଆନମା ପିଲେ ଭିତରୁ? A minus b into b minus c ଟେ କମନ୍ ଆନୁଛୁ। ସୋ ଇନୁ a minus b, b minus c common ଗଲା, ତ ଫର୍ଷ୍ଟ ଟର୍ମ ରେ କେତେ ରହେଲା? ମାଇନସ୍ a into, ଇଟା ପଲେଇଛେ ବେଲେ କେତେ ଅଛେ? A plus b ଅଛେ, ହେଲା। ମାଇନସ୍, ଦେଖ, ଇ ମାଇନସ୍ ଟା ରହେଲା, ଇନୁ କାଣା b minus c ପଲେଇଛେ, b plus c ଅଛେ, ଆଉ କେତେ ଅଛେ? ମାଇନସ୍ c ଅଛେ। So this is minus c into b plus c ରହେଲା। ଓକେ, ତାହେଲେ b minus c ଯାଇଛେ, a minus b ଯାଇଛେ, ସୋ ଇ ଦୁଇଟା ବସ୍ ରହେଲେ। ସୋ ଏବେ ଦେଖ, ଆମେ କାଣା ଭିତରଟାକେ ମଲ୍ଟିପ୍ଲାଏ କରିଦେମା, ଆଉ କେନ୍ଟା କଟୁଛେ, କାଣା ହଉଛେ, ସେଟାକେ ଆମେ ଆରେଞ୍ଜ କରିକି ଲେଖମା। ସୋ ଏଟା କେତେ ହେଇଗଲା? Minus a square minus ab minus bc minus c square ରହେଲା। Okay, so this will be minus a square minus ab minus bc minus c square ରହେଲା। ପ୍ଲସ୍ c square ରହିଥିଲେ ଠିକ୍ ହେଇଥିତା। Minus of minus minus plus. Okay, ଦେଖ, ଇ ଜାଗାରେ ଯେତେବେଲେ ଇ ଷ୍ଟେପ୍ ନୁ ଇନକେ ଆଇଛୁ, c କେ ଆମେ କାଣା ପ୍ଲସ୍ c ଲିଖିଦେଲାନ, ଏଟା ଆକ୍ଚୁଆଲି ମାଇନସ୍ c ହେ। ସୋ ଏଟା ଆମେ ଯେତେବେଲେ ମଲ୍ଟିପ୍ଲାଏ କରମା, ଦେଖ, minus a minus a minus a square, this is minus ab, ଆଉ ମାଇନସ୍ ମାଇନସ୍ ପ୍ଲସ୍ bc, ଏଟା କାଣା ହେଇଯିବା? Minus minus plus c square. ଦେଖ, ଇ ସବୁ ପ୍ରୋବ୍ଲେମ୍ କଲା ବେଲେ ମାଇନସ୍ ପ୍ଲସ୍ କେ ପୁରା ଭଲସେ ଧ୍ୟାନ ଦେବ, ନା ହେଲେ ତମକୁ ଯେନ୍ଟା ରିକ୍ୱାୟାର୍ଡ ରିଜଲ୍ଟ ଦରକାର ସେଟା ନାଇଁ ମିଲେ। ହେଲା, ଏଟା ତ ଏତ୍କି ରହେଲା। ଏବେ ଦେଖଲ, plus c square minus a square ଅଛେ। ସୋ ଆମେ କାଣା, ସି, ଆମକୁ ଇଟା ଇ ବ୍ରାକେଟ୍ ଭିତରେ ଏବେ କାଣା ଅଛେ? C square minus a square ଅଛେ, plus bc minus ab ଅଛେ। So c square minus a square କେ ଆମେ କାଣା ଲେଖମା? C minus a into c plus a ଲେଖମା। ସୋ ଇଟା ହେଇଗଲା c minus a into c plus a ରହେଲା। ପ୍ଲସ୍ କାଣା ପାଏମା? ଦେଖ, ଇନୁ ଆମେ b ଟେ ଯଦି କମନ୍ ନେଇଗଲା, c minus a ରହେଲା। ସୋ ଦେଖ, ଇ ଦୁହି ଟର୍ମ ରୁ ଆମେ କାଣା c minus a ଟେ ବାହାରକେ ଆନି ପାରମା। ସୋ this will be କାଣା ହେଇଗଲା? A square plus b square plus c square ଅଛେ, a minus b into b minus c ଯେନ୍ତା ଅଛେ ଆଜ୍ ଇଟ୍ is ରଖଲା, ଆଉ ଭିତରୁ ଆମେ କାଣା c minus a ଟେ କମନ୍ ଆସଲା। ସୋ c minus a ଟେ କମନ୍ ଆସଲେ ଇନୁ କାଣା ରହେଲା? C plus a, ଇନୁ କାଣା ରହେଲା? ବସ୍ b ଟେ ରହେଲା। So this is a plus b plus c. ଦେଖ, RHS a square plus b square plus c square into a plus b plus c minus into a minus b into b minus c into c minus a. ତା ସାଙ୍ଗେ ପୁରା ସେମ୍, ଖାଲି ଟର୍ମ କେ ସେକେଣ୍ଡ ରେ ଆରେଞ୍ଜ କରିକି ଲେଖିଦେବ, ହେଲା। So this is your RHS. ଠିକ୍ ଅଛେ?